ในงานจีนยุบเจสิมูปงมาเดียนเนสเลกาจีเน่พันซีเดียสเวสุแคนทายาเรซิอาโรอูวิราตุโกชงทบซิซิปิวอดวะตุเยมูยงเจนเย่พิเดซันวารีเนสเซเช่าเย่มันอับไงอนาบังขยันเดียยงเชมาแตงานเนลูปโกโจกะซันาทบพอเกวารีไอซันอับยาเวโกแลมรอมยูเนเยสักแค่มาจูดินซาติมีพิลูดาพิเดลูติอาบีแตงาอับบานเนสเซแคเนลูปโกเซอุแคปาวินซันอับยาเกจาวารีซันาทบพอตุเรกาอูวิราตุอับยิงอินเซนอจินทาวด้วยมาชีเอมูยินไซเซเช่าตาอจินทาริโกบายงทบซิซิปีเยอจินทาอเควนเยพิวายาชีริโกบาทองสุสนาปยาเกเรลุติยาวาเรสนาปยาบวยเนตูอนาบังขยายเดียยงชีมาเลเยตเพยียอัมยาปยาเนเช่ากาตซีเลจูตินยาชีกาเดียยงโกลงโจเยยาอยู่ปีเกเรลุติยาวาเรสนาปยาเวอุสาวเนตังอาดบาพิตูอุเตซาเวนตากาเดียเซซูเคนยาตูอุริราตูฮาอมูอตวะเนนามูชีเดอฉีเนโกอคุโลเม่งมาเรเซซาปิโรโซรากาโรอุดนุกาအခုပြောခဲ့တဲ့အတိုင်းပဲဆန္ဒမီဒီယာတကကြီးလည်းမေးထားတယ်ဆရာဆရာတော်တွေဩဝါဒပေးလိုက်ပြီဆိုတော့ဗားတဲ့တော့80လောက်ဥမာလာဆိုတော့အဲ့တော့ဦးစင်းတို့ကလည်းပဲယနေ့တိုင်းတန်ခါနိုင်ကဥက္ကဋ္ဌကြီးတွေဩဝါဒပေးတဲ့အတိုင်းလိန်မာပါနဲ့စွာနဲ့လုပ်မယ်လိန်မာပါနဲ့စွာဆိုတဲ့နေရာမှာဦးစင်းတို့ဒီဥပဒေပေါင်းကိုမကျော်ဘူးဥပဒေပေါင်းအတွင်းကပဲနိုင်ငံသားတယောက်ရာသင့်ရလိုက်တဲ့အခွင့်အရေးကိုယူပြီးတော့အင်းစင်အချင်းတော်ထဲမှာအခွင့်အရေးတွေဆုံးရှုံးနေတဲ့ဆရာတော်ဥရသူအပါဝင်ကျန်တဲ့အချင်းသားတွေဦးစင်းတို့နီးတူတနည်းအားဖြင့်ကျန်တဲ့အကျဉ်းသားတွေနီးတူတန်းတူအခွင့်ရရအောင်ဥပဒေဘုံအတွင်းကပဲဆက်လက်လှုပ်ဆောင်သွားမယ်ဒါလေးပါပဲဥရသူရုံထုတ်ရင်းနဲ့ပတ်သက်ပြီးသူ့ကိုဝင်းရံထောက်ခံတဲ့တန်ခါနဲ့လူအချို့ဟာပြီးခဲ့တဲ့ဇန်နဝါရီလ12ရက်နေ့ကလည်းအနောက်ပိုင်းခရိုင်တရားရုံးရှေ့မှာဆန္ဒပြခဲ့ကြပါသေးတယ်ဒါအပြင်ဇန်နဝါရီလ16ရက်နေ့ကလည်းအင်းစိန်အကျဉ်းထောင်ရှေ့မှာဆရာတော်ဦးရီရာသူနဲ့အခြားအကျဉ်းသားတွေကိုရုံးထုတ်စစ်ဆေးပေးဖို့အင်းစိန်အကျဉ်းထောင်ရှေ့မှာတန်ဃာတော်တချို့ဆန္ဒထုတ်ဖော်ခဲ့ပြီးရုံးရင်းဆန်ခတ်ဖြစ်ပွားခဲ့ကဖြစ်စဉ်အတွင်းပါဝင်သူတချို့အမှုဖွင့်ဖမ်းဆီးခံခဲ့ရပါတယ်